ሰላም ሒሳም ወሒተት መተቅብለት ሰላም ከዲበ ቀድም እግለ ሰዓት ለዱሪ ለሀለ አኽባር እግል ቀድም እግልኩም ቱ። ከእሰልፍ ለዐባይ አርእስ ለአኽባር። ሳዋ መትሐራት ደረሳ መዳርስ ፈንየት ገብአ። ዲበ ግብለት በሐር ቀያሕ ማሕበር ጎማት ናይ ረዓዮት አጀኒት ገብአ። እት እቅሊም ምግብ ተቅይም ወራታት ማሕበር አንሳት። ኢመፋሃመት አሜሪካ ወቻይና ልተላለ ሀላ። እትሓድ ኤውሮፓ ሐዳይስ አዕዳ እግል ለአተ ኢተዓወታ። አፍጋኒስታን መሻክል ኢመስኩበት አምን ልትረአ ሀላ። ምን ሰብዕ መዳርስ ፈንየት ሐቆ ለትደሐረው ዲብ 31 ደውረት ክድመት ወጠን ናይ ስስ ወርሕ ናይ ዐስከርየት፣ ሲያሰት፣ ተዕሊም ነስኦ ለጸንሐው 637 አንሳት ለብእቶም 1268 ሸባባት ማሌ ዮም 17 ፌብራይር ደሐረው። እተ ቃይድ መርከዝ ታሂል ቅዋት ድፋዕ ብርጋዴር ጀነራል ተኽለ ልብሱ፣ ቃይድ ጀብሀት ምውዳቅ ጸሓይ ብርጋዴር ጀነራል ተኽለ ክፍላይ፣ ወቃይድ ሀይአት ቅያደት ቅዋት ጀው ሻፍገት ብርጋዴር ጀነራል ፍጹም ገብረሂወት፣ ወብዕዳም ሰብ ሰልጠት ሕኩመት ወጀብሀት ለሻረከው እታ እት ሳወ ለገብአት ዓደት ለትደሐረው ለእብ ፍዕል ወነዘር ለደርሰው ብስር ክምሰል ቀደመው ወኪል ኤሪና ሐበራ። ቃይድ መርከዝ ክድመት ወጠን ኮሎኔል ደበሳይ ግደ እተ አስመዐ ከሊመት፣ ለአምዕል እብ ኩሉ መቃይስ ብቅዓም እንደ ገብአው መስኡልየት ወጠን ለረፍዖ እቱ አምዕል ክምሰልቱ እንደ ሐበራ፣ አንሳት እብ ንውዕየት ልግባእ ወወቅት ድቁብ ለዐለ ተእሂል እግል ልጋብሃ ለአርአያሁ ምርወት ሐመዳ። ተፋሲል ናይለ ተእሂል ወለትደሐረው ለሰጀለው ፍገሪት እንደ ሸርሐ ኮሎኔል ደበሳይ፣ ክም ክሎም መልህያሞም እብ ከስበዋ ምህነት ዲብ ዐማር ወጠን ዶር ዐቢ ክምሰል ቀድሞ ዳምን ክምሰልቱ እንደ ሸርሐ፣ እግል ሜርሐት ወሙደርሲኖም ሐምዴ ወቀደመ። አደንጎባ እብ ሸክል ጅግራ ዲበ ለገብአ ወራታት ለተዓወተው ጀዋእዝ ተሀየበው። ለአደሐረው አደንጎባ ካስባሙ ለህለው አምር ወምህነት እት ሽቁል እግል ለርኡ ወአማነት ሹሀዳእ እግል ለአትምሞ ቀሰም ከረው። ፈርዕ ውዛረት ዐመል ወረዓየት እጅትማዕየት እቅሊም ግብለት በሐር ቀያሕ ዲብ ረዓዮት አጀኒት ወሕቁቆም ለረከዘ መሓደራት ዲብ ዮም 16 ፌብራይር እት መዲነት ዐሰብ ነዘመ። እተ መስኡሊን ፍራዓት ውዛራት፣ መሓብር፣ ቁዳት፣ ፖሊስ ወሜርሐት ድያናት ለሻረከው እቱ መሓደራት፣ ሀደፍ አሰሶት ለጅነት ሕቁቅ አጀኒት ለእብ ዓዳት ወለመድ አግቡይ ገብእ ረዓዮት አጀኒት ጠወሮት ክምሰልቱ፣ መስኡል ፈርዕ ውዛረት ዐመል ወረዓየት እጅትማዕየት እቅሊም ግብለት በሐር ቀያሕ ሰይድ መሐመድ ጃብር ሸርሐ። ዲብ አቅሊም እት ሙዲርያት ዐሰብ ወምግብ ደንካልያት ሰነት 2007 ለተአሰሰያ ልጃን ሕቁቅ አጀኒት ለልትሐመድ ወራታት ሰርግለ ክምሰል ህለያ እንደ ሐበረ ሰይድ መሐመድ፣ እግል ልትደቀብ ዶር ዋልዴን ወዓይላት እግል ልትሓበሩ ክምሰል ለአትሐዘ አፍሀመ። እተ ሐልፈ ሐምስ ሰነት እብ ለጅነት ሕቁቅ አጀኒት ለሰርገለ በርናምጅ እበ ከስስ ዲበ ለትቀደመ ተቅሪር፣ እግል ዝያድ 20,000 አጀኒት ወዓይላት መሓደራት ወአትፋዘዖት ክምሰል ገብአ፣ ዲብ መዲነት ዐሰብ እግል አረይ ምስክና ዐቦት ዐቅል በክት ተዕሊም ክምሰል ትከሰተ፣ አጀኒት እብ ሰበብ መሻክል እጅትማዕየት ዲበ ለኢልትሐዘ መሻክል እግል ኢልትካረው ህዬኒ ዓይላት ሕጉዛት ሰዳይት ክምሰል ገብአት እግሎም ሸርሐ። ሙሽተረከት እብ ጀህቶም ለጅነት ሕቁቅ አጀኒት ዲብ ሙዲርየት አርዐተ ወግብለት ደንካልያ እግል ልትአሰሰ፣ ዲብ መዳርስ ለልትሀየብ መሓደራት ቃኑን ህዬ ፍገሪቱ ዐባይ ሰበት ተ እግል ለአተላሌ ለልብል አራእ ቀደመው። እተ መናሰበት ምን መክተብ ውዛረት ዐመል ወረዓየት እጅትማዕየት ለመጸው ሰብ ምህነት፣ ዲብ ረዓዮት አጀኒት፣ ሸክል ለጅነት ሕቁቅ አጀኒት፣ ዓም እስትራቴጅየት ደሓን አጀኒት ወጽበጥ ለከልጦ አጀኒት ለረከዘ መሓደራት ተሀየበ። ሙዲር ዓም ከደማት እጅትማዕየት እቅሊም ግብለት በሐር ቀያሕ ሰይድ ሑመድ ዐሊ እተ ለአስመዐ ከሊመት፣ አጀኒት እብ ዋጅብ መራዐየት ወተርብየት እግል ልርከቦ ከዲም አሳሲ ክምሰልቱ እንደ ሐበረ፣ አትካራም ምን ተዕሊም ህዳይ ስነት አዳም ለኢበጽሐ ወክሽቦ ለመስል ዐዋዲ ዴራይ እግል ልትሸነክ እግል ልትከደም አትፋቀደው። ለጅነት ሸቃላ ውዛራት፣ ፌዴሬሽናት ወእዳረት ሙዲርየት እቅሊም ምግብ ዲብ ሰነት 2017 ለትሰርገላ ወራታት እግል ልቀይሞ ዲብ በርናምጅ ሽቁል ሰነት 2018 ሀድገት። እታ ዲብ 16 ፌብራይር ለገብአት እጅትማዕ ዶር አንሳት ዲብ በርናምጅ ዐማር እግል ልደቀብ፣ እብ ሰበትለ ገብአ ወራታት ደረጀት ፈዛዐት አንሳት ዲብ ለትፈናተ ጋራት እግል ልዕበ ለተሀየበ ሰሚናራት ወመሓደራት፣ እተ ክምሰሉመ መካስብ ወተሐድያት ኦሮት ከእብ ደረጀቱ እብ ሸክል ተቅሪር ትቀደመ ወተሀደገ እቱ። እምበል እሊ፣ ለለጅነት ህዳይ ስነት አዳም ለኢበጽሐ እግል ልትከራዕ እተ ክምሰሉመ፣ መሻረከት አንሳት ዲብ ሕርያን ሸዐብ እግል ተዕቤ እብ ሰበትለ ትሰርገለ በርናምጅ ወብዕድ ምህም አርእስ እብ ፋይሕ ትቀደመ። እት ደንጎባ ረበዮት ዌርሰት ሻባት አትናያት ፍራስ ዐማር ወቀሎት ደረጀት ፈዛዐት ወመሻረከት አንሳት ዲብ ኩሉ መጃላት እተ ክምሰሉመ፣ ህዳይ ስናት አዳም ለኢበጽሐ ክሽቦ ለብእቱ ዐዋዲ ድንጉር እግል ልትሸነክ ለገብእ ጅህድ እግል ልደቀብ ለከምክም ሰነት 2018 አውለውያት ለልትሀየቡ በርናምጅ ተኤተና። መስኡለት ማሕበር ወጠን አዋልድ አንሳት ኤርትርያ አቅሊም ምግብ አሰይደ አለም በላይ እተ አስመዐተ ከሊመት፣ አንሳት አምር ወምህነት እንደ ከስበ ዲብ ሙጅተመዐን አካነን እግል ልጽበጠ ወመሻረከተን ወፈዛዐተን አህምየት ክምሰልበ አትፋቀደት። እት ሙዴርየት ድገ እዳራት ደዋይሕ ግርጅናይ ወሐሻኪቶ ሕርያን መስኡሊን እዳራት ደዋይሕ ወመመቅርሐት ሽቁል ወልጃን ደገጊት ገብአ። ለሕርያን እግል አስነዮት ከደማት እዳራት ለአመመ ዲብ ገብእ መደት ረያም ለከድመው ወእብ ለትፈናተ አስባብ ሽቁሎም እግል ልሰርግሎ ለኢቀድረው እግል ልትበደሎ ክምሰል ለገብአ ሙዲር ለሙዴርየት አሰይድ ሁመድ ኤላ ሐበራ። አሰይድ ሁመድ እንደ አትላ ለተሐረው እዳሪን ወመመቅርሐት ሽቁል በርናምጅ ዐማር እግል ልትዓወት ወመሻረከት ወመትነዛም ሸዐብ እግል ልትደቀብ እግል ልትከደም አትፋቀዳ። ለተሐረው መዋጥኒን እብ ጀሀቶም ሸዐብ ወሕኩመት ለአርፍዖም ተ ለህለው መስኡልየት እንደ ፈህመው እብ መትሰባል እግል ልሽቀው ዱልያም ክምሰልቶም አከደው። እት ሙዴርየት ዐዲ ኻላ ሙደራእ ወሙሽርፊን ለሻረከው እቱ፣ ዲብ አደቀቦት ተዕሊም አካዳሚ ለረከዘ ልቃእ ዲብ ዮም 8 ፌብራይር ገብአ። መስኡል ፈርዕ ውዛረት ተዕሊም እተ ሙዴርየት መምህር ተስፋይ ስብሃቱ እተ አስመዐ ከሊመት፣ ደረሰ ዕጹማም ወመጃግረት እግል ልግብኦ ዶር ወዕላቀት ሙደርሲን ወዋልዴን እግል ልትደቀብ ክምሰል ወጅብ ትሸርሐ። እተ ልቃእ ሰበብ ተሪፍ ወመሻረከት ድህርት ደረሰ፣ ሓለት መዳርስ ወመታብዐት ዐመልየት ተዕሊም እተ ለልብል አርእስ ህድግ ገብአ። እት ደንጎባ ሙሽተርከት ሜርሓይ ደሪስ ወአድረሶት ሙደርስ ሰበት ቱ፣ መቅደረት ሙደርሲን እግል ተዕቤ ተእሂል እግል ልትሀየብ፣ ምን አወላይ እስክ ሳልሳይ ፈስል ለህለው ደረሰ አምር ካፊ እንደ ጸብጠው እግል ልሕለፎ ጅህድ ሕበር እግል ልግበእ ለልብል ወብዕድ አራእ ቀደመው። ሙዲር ሙዴርየት ዐዲ ኻላ አሰይድ ዐንደ መስቀል አድሐኖም እተ አስመዐ ከሊመት፣ ፍገሪት ደረሰ ድህርት ለትሰነ ሙደርሲን ወዋልዴን ሕበር ዶል ከድሞ ክምሰልቱ እንደ ሐበራ፣ ለሳድፍ መሻክል ሕበር እግል ልትባለሕ ጅህድ እግል ልግበእ ቱ አትፋቀዳ። እተ ሙዴርየት ዐዲ ኻላ 14 ረውደት ለብእቱ 39 ሙአሰሳት ተዕሊም ሀለያ። እት ውዛረት ተዕሊም መስኡል ፈርዕ ተቅይም ወእምትሓን ወጠን ገዲም ሙናድል መስፍን ተክለ ወዲ ባሻይ እበ ለሳደፈዩ ሕማም እት 66 ሰነት ምን ዕምሩ ዲብ ዮም 16 ፌብራይር አስተሽሀዳ። እት ክፍለት ሰነት 1975 ዲብ ቅዋት ሸዕብያ ተሕሪር ኤርትርያ ለተሓበረ ገዲም ሙናድል መስፍን ሰልፍ ዲብ ጄሽ ቅታል ሐቆ ዲብ ቅስም ተዕሊም ሐቆ ሕርየት ዲብ ውዛረት ተዕሊም እብ ለትፈናተ ደረጃት መስኡልየት ሸዕቡ ወዐዱ እብ መትሰባል ለከድመ ምሔርባይ ቱ። ሸሂድ ገዲም ሙናድል መስፍን ተክለ ወዲ ባሻይ በዐል ፈራዕ ወክልኦት ዋልድ ቱ። ዓደት ቀብሩ የፈጅር ሰንበት ዐባይ ዮም 18 ፌብራይር ሰር መዐል ዲብ መቅበረት ሹሀዳእ አስመረ እግል ትግባእ ቱ። ውዛረት ተዕሊም እብ እስትሽሃድ ነፈር ገዲም ሙናድል መስፍን ተክለ ሐዘነ መሪር ዲብ ሸርሕ እግል ዓኢለቱ ፈተቹ ወመልህያሙ ኤማን ወሰብር ለሀበኩም ትብል። ሐይሳም ወሐይሳት መተቅብለትና ሐቆላ መትዓደይት፣ ዓፍወን፣ ሐይሳም ወሐይሳት መተቅብለትና ሐቆላ መትዓደይት እብ አኽባር ኻርጅ እግል ንምጸኩም ቱ። ውቁል ቃይድ ናይላ ዲብ ኤስያ ፓሲፊክ ለህሌት ቅያደት ዐስከርየት አሜሪካ፣ ፍንጌ ዐዱ ወቻይና ሐርብ እግል ልግባእ ክምሰልቱ ሐበሮቱ፣ ምን ቻይና መቃወመት ትርድት እግል ትሳድፍ ክምሰል ትቀድር ትሸርሐ። ለቃይድ ዐስከሪ ቻይና ዲብ ቃረት ኤስያ አሜሪካ ለልትዐዳወ ናይ ዐስከርየት ወእቅትሳድ ዐገል ትተባዕ ክምሰል ለህሌት እሊ ህዬኒ ዐዱ ግምሽ ክምሰል ኢተአተቅብሉ ሐበራ። ሰፊር አሜሪካ ዲብ አውስትራልያ እግል ልግባእ ርሹሕ ለሀላ በዐል ሰልጠት ዐዱ ምን ዐሚም ቻይና እግል ልምጸእ ለቀድር ዐዳዋት እግል ትጋብህ መዳሊተ እግል ቲዳ ትፋቀዳ። ቻይና፣ ሩስያ፣ ቅብለት ኮርያ ወኢራን ለለአፈርሃ ክምሰልተን እንደ ሐበራ፣ መክተብ ድፋዕ አሜሪካ በህለት ፔንታጎን ዲብ ሰነት 2016 እግል ድፋዕ ለትገብእ 686 ቢልዮን ዶላር ሜዛንየት ጣልብ ሀላ። እሊ ምን ናይ ሰነት 2017 ናይ ድፋዕ ሜዛንየት እብ 80 ቢልዮን ዶላር ለዘይድ ማል እግል ልትሀየብ፣ ዲብ ታሪክ አሜሪካ እት መጃል ድፋዕ ረቅም ቅያስ እግል ልጽበጥ ቱ። እዳረት ረኢስ ዶናልድ ትራምፕ፣ ቻይና ወሩስያ ለለአፈርሃ ክምሰልተን ዲብ ሕሳብ ለአቴት እስትራተጅየት አምን ናይ ወጠን፣ ዲብ ሐልፈት ወርሕ የናየር ክምሰል አፍገረት ለልትአመር ቱ። እለ እስትራተጅየት ሐዳስ አሜሪካ ምስል ቻይና ወሩስያ ለጸንሕ እግላ ኢመፋሀመት ለአትኬልም ክምሰልቱ መሐልሊን ስያሰት ዲብ ሸርሖ ጸንሐም ቶም። እትሓድ ኤውሮጳ ዲብ ምውዳቅ ጸሓይ ባልካን ለህለያ ድወል እግል ልትሓበረ እቱ ለአፍገረዩ ስታት ክምሰል ኢትዓወተ ልትሸረሕ ሀላ። እተ ሐልፈ ሰለስ መዕል ዲብ መዲነት ሶፍያ ናይ ቡልጋርያ እጅትማዕ ለወደው ውዘራእ ካርጅየት አንፋር ድወል እትሓድ ኤውሮጳ ዲብ ቀድየት እግል ልትፋሀመ ክምሰል ኢቀድረያ ተአመራ። እተ ለቃእ ኢጣልያ፣ ፖላንድ፣ ሃንጋሪ ወኦስትርያ ለረአይ ልትከበታሁ ዲብ ህለያ፣ ጀርመን፣ ፈረንሳ ወስሎቬንያ ለብእተን ድወል ድቁባት ላኪን ተሐፉዛት ክምሰል በን ሸርሐያ። እት ድወል ምውዳቅ ጸሓይ ባልካን ምን ደግሽ ቀባይል ለትበገሰት ፈርሀት አምን ክምሰል ህሌት፣ እላ አስክ ኢሰኔት ለድወል ዐድውየት እግል ልትሀየበን ክምሰል ወጅብ ለስታት ለትቃወመያ ድወል ሐበረያ። ክምሰል ከረ ጀርመን ለመስላ ገሌ ድወል እትሓድ ዲብ ሐዳይስ አንፋር ላተን ሩሜንያ፣ ቡልጋርያ፣ ፖላንድ ወሃንጋሪማ ተሐፉዛት ክምሰል በን ሸርሐት ህለያ። እትሓድ ኤውሮጳ ብዝሓት ድወል ምውዳቅ ጸሓይ ባልካን ዲብ ሰነት 2025 ዐድውየት እግል ለሀብ ልትሀደግ ክምሰል ጸንሐ ልትአመር። አንፋር ለእትሓድ እግል ትግባእ ቀደም 50 ሰነት ጠለብ ለቀደመት ቱርክ ላኪን አስክ እላ በሊስ ክምሰል ኢረክበት ልትአመር። ዲብ አፍጋኒስታን እብ ሰበብ ኢመስኩበት ለትሸዕተረው አረይ ዲብ መሻክል እቅትሳድ ወእጅትማዕየት ዋድቃም ክምሰል ህለው ተቃሪር ሐበረው። እበ መትአታታይ ካርጅ ለአስባቡ መሻክል አምን ዲብ ሰነት 2017 ዝያድ 360,000 ዲበ ለሐልፈ ወርሕ የናየር ህዬ 17,000 መዋጥኒን ክምሰል ትሸዕተረው ተቃሪር ወሙነዘመት መጅልስ ቅራን ዲብ ለሐብሮ፣ እብ ማሕገዝ አሳሲ ጠለባት መናበረት ልትዓዘበ ክምሰል ህለው አፍሀመው። አረይ ለእትሊ ሒን ሱዱፍ ለሀላ ቅርሲስ እቡ ልትጀረሶ ክምሰል ህለው መተቅብለት ዲብ ለሐብሮ፣ ከሳር እንሳንየት እግል ኢትሳድፍ ፈርሀቶም ሸርሖ ህለው። እት አፍጋኒስታን ለህሌት ኢመስኩበት ዲብ ትትኬለም ትመጽእ ሰበት ህሌት፣ ብዝሔ ለአምን መስኩበት ለልትሸዕተሮ አረይ እብ ዕጹፍ እግል ልዕበ ክምሰል ቀድር፣ ሓለት ለአምን ምን ቅሩብ ለደሉ ጀሃት ለሐብሮ። ሕልፍ ቅብለት አትላንቲክ ኔቶ እርሃብይን እግል ለአስርቶ እበ ልብል ሀደፍ፣ ዲብ ሰነት 2001 ዲብ ዐድ ለወደዩ ወለአተላለ ለሀላ መትአታታይ፣ አግዳ ሰበብ ናይላ ዲብ ለሀጎገ መጽእ ለሀላ መሻክል አምን ክምሰልቱ ልትሀደግ። እት ዮም 16 ፌብራይር ዲብ ሜክሲኮ 7.5 ሬክተር ለአርዓዳይ ምድር ሳደፋ። እባት ግብለት ለዐድ ለሳደፈት ብቆት ዲብ አዳም ለጀሬት መደረት ምንመ አለቡ ዲብ ማል ከሳር ክምሰል ጀሬት ላኪን ሀይአት ለዐድ ሐበረው። ለአርዓዳይ አስክ ግዋረ ድወል ጓቲማላ ክምሰል ትሰምዐ ሰብ መቅደረት ዕልም ምድር ላቲን አሜሪካ ሻርሓም ህለው። እት ሜክሲኮ ዲብ ወርሕ ሰፕተምበር ሰነት 2017 እበ ለሳደፈ ሕድ ለሸብህ ብቆት ጠቢዐት ዲብ አዳም ወማል ከሳር ዐቢ ክምሰል ጀሬት ተቃሪር ለሐብሮ። ከግድም ሐይሳም ወሐይሳት መተቅብለትና እግል ለሰዓት ለዱልያም ለዐልና አኽባር ዲብላ ትማም ህሌና።